ເລີຍ. ໂອ້ ໜ້າຮັກຈັງເລີຍ. ແລ້ວແພງໄໝນີ້? ພາກັນຊື້ມາແພງໄໝ? ໄມ່ແພງຄ່ະ. ເອື້ອຍຄູຢືນນ້ຳຕາໄຫຼ ເມື່ອທິດາລາວກັບນ້ອງໆນັກຮຽນແອບເຊີໄພຣສ໌ວັນເກີດຍ້ອນຫຼັງ. ງານນີ້ ໂອ້ໂຫຍ ຫຼາຍຄົນນ້ຳຕາຊຶມໄປຕາມໆ. ສະຫວັດດີ ສະບາຍດີ FC ແຟນຄລັບ ມາພົບມາພໍ້ກັນຊ່ວງຄ້ອຍຄ່ຳຍາມແລງ ທ່ານຜູ້ຊົມເອີຍ. ມື້ນີ້ກໍຄ່ອນຂ້າງວ່າເປັນມື້ໜຶ່ງທີ່ແດດອອກ ແດດຄ່ອນຂ້າງວ່າກະຮ້ອນແຮງຢູ່ ແຕ່ວ່າກະບໍ່ຮ້ອນຫຼາຍ. ຂ້ອຍກະຕອນສາຍໆບ່າຍໆ ຂ້ອຍກະແລ່ນໄປຫານົງຫາໜໍ່ ຫາກະຈະກັບມາຮອດເຮືອນຮອດຊານ ໄດ້ໜໍ່ມາ 10 ປາຍດວງນັ້ນແຫຼະ. ພໍໄດ້ແກງໜຶ່ງມາແກງໃສ່ກະດູກຫົວໝູ ທ່ານຜູ້ຊົມເອີຍ. ກະຄິດວ່າຊິບໍ່ມີຂໍ້ມູນຂ່າວສານແນວໃດລະ ເລື່ອນໄປເລື່ອນມາ ມາເຫັນທິດາລາວ ໂອ້ໂຫຍ ທິດາລາວຄືມາເກັ່ງແທ້ ເປັນໂຕຕົ້ນເລື່ອງ ເປັນໂຕຕົ້ນຄິດ ຄິດໄວ້ຫຼາຍມື້ແລ້ວວ່າຊັ້ນເດ້ ລົມກັນກັບໝູ່ໆນ້ອງໆນັກຮຽນນັ້ນແຫຼະ ລົມກັນຫຼາຍມື້ແລ້ວ ໃຫ້ຕຽມເງິນເອົາໄວ້ ເກັບເງິນເອົາໄວ້ ເກັບເງິນກັນຜູ້ລະ 30 ບາດ ເກັບເງິນຜູ້ລະ 30 ບາດເດ້ ລວມກັນໄດ້ເຄັກມາສອງກ້ອນ ກ້ອນໜຶ່ງອ່າວໃຫຍ່ ກ້ອນໜຶ່ງອ່າວນ້ອຍ. ທິດາລາວເປັນຜູ້ວາງແຜນ ໂທໃຫ້ສິດ PK ເປັນຜູ້ຊື້ມາສົ່ງໃຫ້ໜ້າໂຮງຮຽນ ໃນຂະນະທີ່ນາຍຄູກຳລັງນັ່ງກິນເຂົ້າຢູ່ແໝທຸກຄົນ ນາຍຄູກຳລັງນັ່ງກິນເຂົ້າຢູ່ ນ້ອງໆນັກຮຽນກໍມາອ້ອມໜ້າອ້ອມຫຼັງນາຍຄູໃດ໋. ຈັກໜ້ອຍໜຶ່ງທິດາລາວ Happy birthday to you ເຂົ້າມາໜຶ່ງແໝ. ຄວາມຈິງແລ້ວນະ ວັນເກີດຄຸນຄູນີ້ກາຍໄປແລ້ວເນາະ ແຕ່ວ່າອັນນີ້ເປັນການຈັດວັນເກີດຍ້ອນຫຼັງ ທ່ານຜູ້ຊົມເອີຍ ເປັນການຈັດວັນເກີດຍ້ອນຫຼັງ ນຳທີມງານໂດຍທິດາລາວ. ຄຸນຄູກໍບໍ່ເຄີຍເຈີນັກຮຽນມາເຊີໄພຣສ໌ໃຫ້ແບບນີ້ຈັກເທື່ອ. ລຸກຂຶ້ນ ກຳລັງກິນເຂົ້າຢູ່ ເຂົ້າກໍບໍ່ທັນຍັດໃສ່ປາກ ລຸກຂຶ້ນມາທັນທີທັນໃດ ດີອົກດີໃຈ. ຄຸນຄູກໍເປັນຫ່ວງເປັນໃຍເດ້ ແລະທຸກຄົນມີເງິນບໍ່ລະ? ພາກັນເອົາເງິນມາຊື້ດຽວນີ້ນະ ຄົນລະ 30 ບາດນີ້ນະ ເອົາເງິນມາຈາກໃສ? ແຕ່ລະຄົນມີບໍ່ລະ? ຈັກໜ້ອຍຊິໄປເດືອດຮ້ອນພໍ່ແມ່ທັງຄອບຄົວໃດ໋. ຄຸນຄູກໍຖາມ ທຸກຄົນກໍຕອບວ່າມີວ່າຊັ້ນ ມີໝົດທຸກຄົນແລ້ວ ອອກຄົບໝົດທຸກຄົນແລ້ວວ່າຊັ້ນເດ. ຄຸນຄູກໍຈັບແວ່ນອອກມາເຊັດນ້ຳຫູຟາຍນ້ຳຕາ ໂອ້ຍ ຊາບຊຶ້ງໃນດວງໃຈ. ຄັນບໍ່ມີທິດາລາວ ສີວິໄລນະ ກະຊິບໍ່ມີພາບຄວາມຈຳບັນຍາກາດເຊີໄພຣສ໌ແບບນີ້. ໂອ້ ຄຸນຄູກໍຊາບຊຶ້ງໃນດວງອົກດວງໃຈ ຍິ່ງຮູ້ວ່າສິດ PK ສີວິໄລຊື້ມາໃຫ້ ຄຸນຄູກໍຮູ້ສຶກວ່າເກງໃຈວ່າ ໂອ້ຍ ຊິໄປລົບກວນເພິ່ນເນາະ ເພິ່ນຊື້ມາໃຫ້ຕັ້ງວ່າໄກຈາກບ້ານເພິ່ນມານະ ເພິ່ນກໍຍັງຊື້ມາສົ່ງໃຫ້ ໂອ້ ຄືມາລົບກວນເພິ່ນແທ້ເນາະ ວ່າຊັ້ນເດ. ເດັກນ້ອຍມີຄວາມສຸກ ຄຸນຄູກໍມີຄວາມສຸກ ນ້ຳຕາໄຫຼ ທ່ານຜູ້ຊົມເອີຍ ຈົນວ່າຂໍຖ່າຍຮູບກັບນ້ອງໆນັກຮຽນເບິ່ງແດ່ ທ່ານຜູ້ຊົມເອີຍ. ຖືວ່າສຸດຍອດເລີຍ ເປັນພາບບັນຍາກາດທີ່ດີ. ລາຍລະອຽດໃຫ້ທຸກຄົນໄປຊົມຄລິບນີ້ສາກ່ອນ ວ່າເປັນຈັ່ງໃດ ເຊີໄພຣສ໌ຂະໜາດໃດ. ທິດາລາວນີ້ສຸດຍອດເລີຍທຸກຄົນ ເຊີນຊົມ. Happy birthday to you. Happy birthday to you. Happy birthday, happy birthday, happy birthday to you. ສຸກສັນວັນເກີດຄ່ະ. ຂອບຄຸນເດັກໆທຸກຄົນເລີຍ ໜ້າຮັກມາກເລີຍອະ ໄດ້ດ່າຈິງໆນະເມື່ອກີ້. ໂອ້ຍ ໃຄເປັນຄົນຕົ້ນຄລິບ? ໜູ. ຂອບຄຸນມາກ ຂອບຄຸນຄ່ະ. ຍ້ອນຫຼັງໃຊ່ໄໝລູກ? ໃຊ່ຄ່ະ ເພາະວ່າມັນຕົງກັບວັນເສົາ. ເອົາ ຂອບຄຸນນະຄະ. ໂອ້ຍ ເປັນເດັກດີທຸກຄົນນະລູກນະ. ດຽວແປັບນະ ດຽວຂໍເປົ່າກ່ອນ ດຽວ ອ່ະ ຊ່ວຍກັນເປົ່າເລັວ ອ່ະ ມາ ໜຶ່ງ ສອງ ສາມ ອ່ະ ດັບແລ້ວນະຄະ. ອຸ້ຍ ຂອບຄຸນມາກເລີຍ. Happy birthday to you. ເຢ້. ຂອບຄຸນມາກເລີຍນະຄະ. ມັນບອກວ່າມັນເຈັບຄັບ ສະຫຼຸບດີກັນອີ່ຫຼີ? ໄມ່ຄັບ ໄມ່ຄັບ. ໜູວາງແຜນຄ່ະ. ໂອ້ຍ ກຳລັງກິນເຂົ້າ ຜີຫຼອກ. ໂອ້ຍ ໃຄເປັນຄົນຕົ້ນຄິດ? ໄພລິນເຫລອ ຫຼືວ່າ? ຄັບ ແຕ່ວ່າບອສອະ ພວກຂອງຝາກ ແຕ່ວ່າເຮົາ ຄົນລະ 30 ບາດຄັບ. ເຮົາວາງແຜນກັນຕັ້ງນານແລ້ວນະຄະ. ໂອ້ຍ ໜ້າຮັກຈັງເລີຍ. ໂອ້ຍ ຄູຈະຮ້ອງໄຫ້. ຕັ້ງແຕ່ອາທິດທີ່ແລ້ວນະຄັບ. ໂອ້ຍ ໜ້າຮັກມາກ ເຫັນແລ້ວ ໂອ້ຍ ໄຫ້ ຄູໄຫ້ອີ່ຫຼີ ບໍ່ໄດ້ເວົ້າເລີຍ. ໂອ້ຍ ໜ້າຮັກຈັງເລີຍ. ແລ້ວແພງໄໝນີ້? ພາກັນຊື້ມາແພງໄໝ? ໄມ່ແພງຄ່ະ. ອັນນີ້ໜູເພິ່ງໃຫ້ສິດ PK ຊື້ມາໃຫ້ເມື່ອກີ້ເລີຍນະຄະ. ມີ ມັນຄືຍາກ ມັນ ເປັນຈັ່ງໃດພໍ່ໆແມ່ໆບ້ານສີວິໄລເນາະ ພໍ່ຮັກແມ່ຮັກຂອງລູກສາວທິດາລາວ ລູກສາວຂອງພໍ່ໆແມ່ໆ ເປັນຄົນຮູ້ຜູ້ດີບໍ່ທຸກຄົນ? ເປັນຄົນຊ່າງຄິດຊ່າງທຳ ເປັນຄົນເກັ່ງເລື່ອງການວາງຜົງວາງແຜນ ທ່ານຜູ້ຊົມເອີຍ. ເຫັນແບບນີ້ແລ້ວກໍຮູ້ສຶກດີອົກດີໃຈກັບພໍ່ພູສີວິໄລທີ່ມີລູກສາວສະຫຼາດຫຼັກແຫຼມແບບນີ້ເນາະທ່ານຜູ້ຊົມ. ຫຼັງຈາກນ້ອງທິດາລາວເອົາຄລິບນີ້ລົງມາເຜີຍແຜ່ແປັບດຽວທ່ານຜູ້ຊົມເອີຍ ແປັບດຽວ ຜູ້ຮູ້ບໍ່ 3 ຊົ່ວໂມງ ຄົນມາກົດໄລ້ນະ 715 ຄັ້ງ ຄົນກົດໄລ້ເດ້ ຄົນກົດແຊເກືອບ 30 ຄັ້ງ ຄົນຄອມເມັນນີ້ເກືອບທະລຸ 100 ແລ້ວທຸກຄົນເອີຍ ທະລຸ 100 ແລ້ວ. ດຽວຂ້ອຍຊິໄປອ່ານຄຳຄິດຄຳເຫັນຈັກເລັກຈັກນ້ອຍກັນເດີທຸກຄົນເດີ. ຄົນນີ້ບອກວ່າ ເດັກທິດາລາວ ນ້ອງຈະມີຄອນເທັນຄວາມຄິດຕົວເອງຕະຫຼອດ ວ່າຊັ້ນເດ. ຄົນນີ້ກໍບອກວ່າ ຊື່ນຊົມນັກຮຽນທຸກຄົນ ດູແລ້ວຊາບຊຶ້ງມາກ ວ່າຊັ້ນເດ. ຄອມເມັນນີ້ກໍບອກວ່າ ປະທານຫຼອຍ ໜ້າຮັກມາກຄັບ. ຄອມເມັນຕໍ່ມາ ເປັນໂຮງຮຽນທີ່ໜ້າຢູ່ ຄຸນຄູກໍໃຈດີ ນັກຮຽນກໍໜ້າຮັກ ເໝືອນຄອບຄົວໃຫຍ່ທີ່ອົບອຸ່ນ ແລະ ມີຄວາມສຸກທີ່ສຸດຄັບ ວ່າຊັ້ນເດ. ຜູ້ຕໍ່ມາກໍຄອມເມັນວ່າ ຝາກນ້ອງທິດາ ແລະ ເພື່ອນໆ ສົ່ງຕໍ່ ຂໍໃຫ້ຄຸນຄູມີຄວາມສຸກ ສຸຂະພາບແຂງແຮງ ຈະເລີນກ້າວໜ້າໃນອາຊີບຮັບລາຊະການຕະຫຼອດໄປເດີ ວ່າຊັ້ນເດ. ເບີດເດຄຸນຄູດ້ວຍນະຄະ ຈາກ FC ນ້ອງທິດາລາວ ວ່າຊັ້ນເດ. ຄອມເມັນນີ້ກໍບອກວ່າ ໜ້າຮັກມາກ ວ່າຊັ້ນເດ ຄັບຜົມ ດີໃຈກັບຄຸນຄູນະຄັບ ວ່າຊັ້ນ. ຄອມເມັນຕໍ່ມາກໍບອກວ່າ ຫົວໜ້າ ວ່າຊັ້ນ ໝາຍເຖິງຫົວໜ້າປະທານຫຼອຍນັ້ນລະ. ຄອມເມັນນີ້ກໍມາຄອມເມັນວ່າ ໜ້າຮັກມາກ ເປັນຄຸນຄູທີ່ໜ້າຮັກຂອງເດັກໆທັງຫຼາຍ ເຫັນແລ້ວຊື່ນໃຈມາກ ວ່າຊັ້ນເລີຍ. ຂໍໃຫ້ສຸຂະພາບແຂງແຮງນະຄັບ ຄຸນຄູ ຢູ່ເປັນທີ່ຮັກຂອງເດັກໆນານໆນະຄັບ. ຂໍເປັນຄອມເມັນສຸດທ້າຍບອກວ່າ ປະທານໜ້າຮັກ ເດັກກໍໜ້າຮັກທຸກຄົນເລີຍ ຂໍໃຫ້ຄຸນຄູສຸຂະພາບແຂງແຮງເດີ ວ່າຊັ້ນເນາະ. ອັນນີ້ຄືສ່ວນໜຶ່ງຂອງຄຳຄິດຄຳເຫັນຂອງ FC ແຟນຄລັບຂອງນ້ອງທິດາລາວ ເຫັນນ້ອງທຳຄວາມດີ ເຫັນນ້ອງເອື້ອເຟື້ອເຜື່ອແຜ່ ເຫັນນ້ອງຊ່າງກ້າຄິດ ຊ່າງກ້າທຳ ພວກເຮົາກໍຮູ້ສຶກອົບອຸ່ນ ຮູ້ສຶກດີອົກດີໃຈໄປກັບການຈະເລີນໄວຂອງນ້ອງທິດາລາວເນາະ ທ່ານຜູ້ຊົມເອີຍ. ຄລິບນີ້ກໍເອົາມາຝາກເອົາມາຕ້ອນກັນພຽງສ່ຳນີ້ກໍແລ້ວກັນເດີ. ຝາກກົດໄລກົດແຊ ຄົນລະໜຶ່ງໄລ ຄົນລະໜຶ່ງແຊເທົ່ານັ້ນ. ສຳລັບຄລິບນີ້ລາທ່ານຜູ້ຊົມໄປກ່ອນ. ສະບາຍດີ.